ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል እለ ሳዐት ለልዳለ አክባር ቀበት ዐድ ወካርጅ እግል እቀድም እኩም ቱ። ሰልፍ አርእስ አክባር። ወጠንያይ መህረጃን ሰነት 2024 ወ50 ሰነት መህረጃን ቦሎንያ እብ ነያረት ተማ። እቅሊም ቅብለት በሐር ቀያሕ ዲብ መህረጃን ኤርትርያ ዲብ ሕፍዝ ለአተንከበ በህል ዓዳት ቀደመ። ዲብ ሙዲርየት ድባርዋ ለዐለ መሕገዝ ማይ ጽሩይ ሐል ክምሰል ረክበ ተሐበረ። ሸዐብ እቅሊም ግብለት አፍሪቃ ብቆት ሰፍረት ህንጡል ዲቡ ክምሰል ህሌት ሸርሐ። እስራኤል ዲብ ግብለታይ ልብናን ህጁም ጣይራት ክምሰል ወዴት ተሐበረ። ዲብ በሐር ምግባይት ለትወቀለ ቅያስ ሐፋት ሰጀለ። ተፋሲል አክባር። እት ዮም 18 ኦገስት ዲብ ሐረት ኤክስፖ እብ ረኢስ ኢሳያስ አፈወርቂ እብ ንያረት ለትፈተሐ መህረጃን ኤርትርያ ሰነት 2024 ወዝክረት 50 ሰነት መትአንባት መህረጃን ቦሎንያ ዮም 18 ኦገስት እብ ንያረት ተማ። ዲብላ ውዘራእ ለልትረከቦ ዲቦም ውቁላም ሰብ ሰልጠት ሕኩመት ወጀብሀት ለሐድረወ ዲበ ዓደት ናይ መድብኢ መፈውድ ዓዳት ወርያደት ሰፊር ዘመደ ተክለ እተ አስመዐያ ከሊመት፣ መህረጃንና ወጠንያይ ዓዳት እንደ ገብአ፣ እግል መደት ሰኖታት መትራከቢ ኩብሪ እት ቀበት ዐድ ወካርጅ ለነብር ሸዐብና፣ ዲብ አተረዶ ጅንስየትና ወእትሓድና፣ ሕፍዘት ወነየሮት ዐዋዲና ወሰዋልፍና ክምሰልሁመ፣ ተምሳል ራትዕ ናይ ኤርትርያ፣ ታሪክ፣ ስያሰት፣ ሕርያን፣ መሕበራይ ሱረታ፣ እግል ዓለም እግል ተአትአምር ፍገሪት ዐባይ ክምሰል ወደ ሐቆ ለሐበረ፣ መህረጃን ዮም ዓመት እት ቀበት ዐድ ወካርጅ ለሀለ ሸዐብና ለሻረከ ዕፌ፣ ዲብ አስመረ ለትወቀለ ሕሽመት ሰበት ተዓየዳ፣ ዲብ ታሪክ መህረጃናትና እብ ፍንቱይ ለልትሸረሕ ታሪካይ ምዕራፍ ክምሰል ቡ ሸርሐ። ዮም ዓመት አቃሊም ዲብ መጃላት ዓደት፣ መሕበራይ ወዐማር ባጽሓቱ ለህለያ ደረጃት ለለርአ ጽበጥ፣ እብ ለለአደርስ ገበይ ክምሰል ቀደመያ ለሐበረ ሰፊር ዘመደ፣ ለመናሰበት ሄራር መህረጃን ኤርትርያ እብ ዓመት፣ ታሪክ መህረጃን ቦሎንያ ህዬ እብ ፍንቱይ፣ እብ ሕፍዝ ለተላ ዳይም ወሳይቅ እግል ለአዳሉ ለተአትናይት ሒለት ክምሰል ተሀሌ እግል ለቡተ ደማነት ሸርሐ። ዲብለ መናሰበት ለትቀደመ ተቃሪር እት ቀበት ስዕ ምዕል ሐድ 400 አልፍ ቤጽሐት ክምሰል ዐፈው፣ ዕፌ አቃሊም፣ ዕፌ ኤርትርይን፣ መሕበር ጃልያት እት ካርጅ፣ ባዛር፣ ዕፌ ዝቤ አክትበት፣ ዕፌ ፈርያት መአሰሳት ክምሰልሁመ ሰሚናራት ወዕፌ ፈን ለከምክም በርናምጅ ዲብ ዕፌ ክምሰል ቀርበ፣ ዲብ ልትሐበር ወራታት መህረጃን ጀዋእዝ ወድዑፋቱ እንደ ተአመረ ፊናታት ክምሰል ትቀደመ በርሀ። ዲብላ እብ ዕፌ ዓዳት ለትነየረት ዓደት ማይ መከለሲ እግል ሙሻርከት ወዶር ለቀደመው ጀዋእዝ ተሀየበ። ዲብ መህረጃን ለትረአ ንዛም ወሕሽመት ናይ ሙጅተማዕና ለለርአ ክምሰልቱ ተሐበረ። ተፋሲሉ ምን መንሱር ዐስማን። ዲብ አሌላት መህረጃን ናይ ሰነት 2024 ለትረአ ንዛም አደብ፣ ምን ሕሹም ዓዳት ሕስን ወሕሽመት መጅተማዕ ኤረትርያ ለልትበገስ ክምቱ ተሐበረ። ሰፊር ኤረትርያ ዲብ ጅምሁርየት ኢጣልያ አሰይድ ፍስሐጽዮን ጴጥሮስ ወመስኡል ቀድያት መጅተማዕ ዲብ ጀርመን አሰይድ ካሕሳይ ተወልደ እት ለቀደመው ረአይ፣ መህረጃን እብ ዓመት መህረጃን ቦሎንያ ህዬ እብ ፍንቱይ ተእሪክ ረዪም ለቡ ርዙቅ ዓዳትና፣ ታሪክና ወእትሓድና ወመጋብሀትና ለልትረአ ዲቡ መጃል ክምቱ ሸርሐው። ቤጽሐት እብ ተረቶም ለዓደት ንዙም ወሳፊ ከደማት መዋሰላት ሸዐብ እንደ ትወሰከ ዲባ፣ ቃርብ ለዐለ ጽበጥ እብ ዋጅብ እግል ልዕፈዉ ወጠምጠሙ እግል ለአዳውሮ ሓላት ምናስብ ክም ከልቀት እግሎም ሐቆ ለሐበረው፣ ዶር መሐሽመት አምን፣ ከደማት መዋሰላት ሸዐብ ወመሕበር ተካሲ አቅሊም ምግብ ሐመደው። ዲብ ፖሊስ አቅሊም ምግብ መስኡል ዳፍዖት ጀራይም ሜጀር ከሰተ ደባስ ህዬ፣ ሸዐብ ኤረትርያ ሰላም ናይ ድዋሩ ዲብ አድመኖት ለቡ ፈዛዐት ወዶር ሐቆ ለሸርሐ፣ እብላ ትትርኤ ለዐለት መዓወነት ዲብ አሌላት መህረጃን ዲብ ድዋራት ሐረት ኤክስፖ ለጀሬት ብቆት ተራፊክ ክም ኢዐለት ወደሐ። እሊ ክእነ ዲብ እንቱ፣ ዲብ ሐረት ኤክስፖ ዱሉይ ለዐለ ሕዱድ ከደማት መዋሰላት ባቡር ምድር፣ እት ረአስላ ለለአትፋጌዕ ወለለአንበስጥ ጠቢዐቱ፣ ፈሀም ተእሪክ ዲብ አጀኒት ወሸባባት እግል ወቀሎት ሴድያይ ክም ዐላ ሄይበት ረአይ ሸርሐው። እቅሊም ቅብለት በሐር ቀያሕ ዲብ መህረጃን ኤርትርያ ሰነት 2024 ዲብ ሕፍዝ ለአተንከበ 20 ለትፈናተ ጽበጥ ለቡ በህል ነባሪ እብ ሀገጊ ትግራይት፣ ዐፈር ወሳሆ ቀደማ። ለዲብ ቃዐት ኤክስፖ ለቀርበ በርናምጅ ብዝሓም ፈተች በህል ነባሪ ወዕዙማም ጋሻ ሓድራም ዐለው። መስኡል ለጅነት በህል ነባሪ አሰይድ ፍጹም ብርሃን ዘካርያስ እግል ኤሪና እተ ለሀበ ሐብሬ፣ ምስል ሙደረ ወአባይ ዐድ እብ መትዓዋን እግል መደት አውርሐት ዲብ ሙዴርያት ናቅፋ፣ ፈሮ፣ ገልዓሎ፣ ሽዕብ ወግንዳዕ ሕፍዝ ክምሰል ወደ ሐቆ ለሐበራ ለጽበጥ ዲብ ዐዋዲ ህዳይ ወቀዋኒኑ፣ ሞት ወንዛም ቀብር፣ ሐውልየት በህለት ዝያረት ወቀዋኒን ዐባይ ዐድ መጋብሀት ብዕድ ለረከዘ ሰበት ቱ፣ እብ ዓመት ዲብ ኩሉ ዕምር ለልትረከቦ ወክልኢቱ ጅንስ ለአሻርከ ክምሰል ዐለ አፍሀመ። አሰይድ ፍጹም ብርሃን ህግያሁ እንደ አትለ፣ በህል ነባሪ ለበዝሐ ምስለ እብ ዕምር ዐባይ ላቶም ሰበት ልትረከብ፣ እግል ልትሐፈዝ ሽቅል ትሩድ እግል ልግባእ ክምሰል ወጅብ ሐቆ ለሐበረ፣ ዲብለ አቅሊም ምን ሰነት 2004 እንደ አንበተ በህል ነባሪ ብዙሕ ወራታት ወሰቆት ወሕፍዘት ክምሰል ገብአ ዲቡ፣ እሊ ዲብ መህረጃን ዮም ዓመት ቃርብ ለሀላ ህዬ ክፋል ናዩ ክምሰልቱ አፍሀማ። ዲብ ደንጎበ አሰይድ ፍጹም ብርሃን በህል ዓዳት ለበዝሐ ክፋል ሙጅተማዕ እግል ልዕፈዩ ወአጠምጠሙ እግል አዳውር ዲብላ መጽእ ሸዐብ ብዙሕ እግል ልዕፈዩ ለለአቀድር አካናት ዲቡ እግል ልቅረብ እንደ ትፋና፣ እግል ኩሎም ዐውቴ ለሕፍዝ መዓወነት ለአርአው ጀሃት ወሙደራእ ሙዲርየት ሐመዳ። ዲብ እዳረት ዳሕየት ዐዲ ፈለስቲ ሙዲርየት ድባርዋ ለዐለ መሕገዝ ማይ ጽሩይ ሐል ክምሰል ረክበ ስካን ሐበረው። ለዲብ ወርሕ ጁን ሰነት 2021 እብ መዓወነት ሸዐብ ወሕኩመት ለዳላ ደገጊት ዐዲ ፈለስቲ፣ ቤት ገብርኤል፣ አንጻላ ወዐዲ ዑቅባት ከደማት ለህይብ መሽሩዕ ክልኦት ከዛን ማይ፣ ኦሮትካ ናይ 250 በርሚል፣ እብ ጣቀት ጸሓይ ለሸቂ ክልኦት ዐነድር፣ 12 ምትር ቆሪና ለበን ክልኤ ዔለ፣ ሐድ 800 ምትር ዐነድር ክምሰሉመ ስዕ ንቅጠት ተውዚዕ ማይ ከምክም። ቀደም እለ ክቡድ መሕገዝ ማይ ጽሩይ ክምሰል ዐለ እግሎም ለሐበረው ሃይበት ረአይ፣ ለመሽሩዕ ክመ ዳለ ላኪን ደማነት ለቡ ወሳፊ ከደማት ረክቦ ክምሰል ህለው እንደ አሸረው፣ ዲብ ራዓዮቱ ወሕፍዘቱ እብ ለትወቀለ ክምሰል ሸቁ አከደው። እዳረት ዳሕየት ዐዲ ፈለስቲ ምን ድባርዋ 30 ኪሎ ሜትር እንክር ግብለት ትትረከብ። ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ፣ እግል አንፋር ለጅነት መዕያ ለአሳሱ በርናምጅ ተጅዲድ ዐማር ምስኩናም ወደገልል ወብዕዳም ሕጉዛም ዲብ ወራታቶም ለአሰድዮም መሓደራት ምን ዮም 14 እስክ 28 ኦገስት እት ኩለን ሙዲርያት ለሀይብ ሀላ። ዲብለ ፈርዕ በዐል መቅደረት መንገፎ እጅትማዕየት ሻብ መሓሪ ወልደኪሮስ እት ዮም 15 ኦገስት ዲብ ሙዲርየት ጋላ ነፍሐ እተ ለቀደመዩ ሸርሕ፣ መዕያ ለአሳሱ ነዳፈት ወተጅዲድ ምስኩናም ዲብ ሰነት 1994 ክምሰል አንበተ፣ ምናተ ዲብ ምስኩናም ሌጠ ሕዱድ ክምሰል ጸንሐ ሐቆ ለሐበረ፣ ዲብ ደገልል ወብዕዳም ሕጉዛም እግል አውሰዖቱ ለአንበተ በርናምጅ ክምሰል ሀለ አፍሀመ። ሀደፍ ለለጅነት ዲብ ሸርሕ ሄኒ ፈሀም ሙጅተማዕ እግል ወቀሎት አትፋዝዖት ውድየት ሕጉዛም ዲብ ሙጅተማዕ ወደውለት ለሀላ ለትሳወ አብካት መትነፈዖት እግል ልግበእ ከዲም፣ መሕገዞም እብ መሻረከት ሐል ክምሰል ረክብ ውድየት ክምሰልሁመ፣ አተረዶት መተንካብ ዲብ ኖስ ወመትጸብረት ምን ግብአት አንገፎት ለከምክም ክምሰልቱ ሐበራ። ሙዲረት ፈርዕ ውዛረት ዐመል ወመንገፎ እጅትማዕየት እቅሊም ግብለት አሰይዳ ጅምዓ እብራሂም ወሙዲር ሙዲርየት ጋላ ነፍሐ አሰይድ ዮሐንስ መሓሪ ሄኒ አንፋር ለጅነት ዲብ ድዋሮም ሰዳይት ለለአትሐዝዮም ጀሃት እንደ አሌለው፣ እብ ሙጅተማዕ ሰዳይት ለረክቦ እቡ ገበይ እግል ልክለቆ ወዲብ ዐውቴለ በርናምጅ እብ ሕስር እግል ልሽቀው ትፋነው። ሓይሳም መተቅብለትና ሐቆላ መትዓደይት ዲብ አክባር ካርጅ እግል ንሕለፍ። ሐድ 17 ምእታይት፣ ዐፍወን፣ ሐድ 17 ምእታይት ምን ሸዐብ እቅሊም ግብለት አፍሪቀ ብቆት ሰፍረት ሀንጠውጥል ዲቡ ክምሰል ህሌት ሙነዘመት መጅልስ ቅራን ሐበረት። እብ አሳስለ ተቅሪር ሙነዘመት፣ ዝያድ 68 ሚልዮን ሸዐብ ለአቅሊም እብ ሰበብ ለዛህረት መትጸብራይ ራድኢት ጋብእ ክምሰል ሀለ እሙር ሀላ። ዲብ እቅሊም ግብለት አፍሪቀ እት ለሐልፈ ሰለስ ሰነት ብዝሐ ዝላም እብ ሐድ 80 ምእታይት ክምሰል ነቅሰ፣ እሊ ህዬኒ ዲብለ አቅሊም እት ቀበት 100 ሰነት ለትዳህረ ክምሰልቱ ተሐበረ። እብለ ዛህረት ዝያድ ለትደምዐ ዚምባብዌ፣ ማላዊ ወዛምቢያ እንደ ቀደመያ ሻፍገት ሓለት ብጽዓ ክምሰል አወጀያ ልትአመር። ዲብለ ድዋር እትሊ ሒን እሊ ዝላም ካፍየት ሰበት ይሀሌት፣ ዐደድ መትጸብረት ራድኢት እግል ሊዚድ ክምሰል ቀድር ወግም ሀላ። እስራኤል እት ዮም 18 ኦጎስት ዲብ ግብለታይ ሉብናን እበ ለወዴቱ ህጁም ጣይራት ምን ልውሕዶ 10 ነፈር ክምሰል ትቀተለው ተሐበረ። እብለ ህጁም ዐስሮታት ክምሰል ጃርሐው ወክቡድ ደማር ናይ ሙምተለካት ክምሰል ጀረ ሰብ መዝ ሉብናን ሐበረው። እስራኤል ለህጁም መክሰን ጽዋር ሐረከት ሕዝቡላህ ለአመመ ክምሰል ዐለ ምንመ ተሐብር፣ ኩሎም ለጀሪመት ጀሬት ዲቦም አብርያእ ክምሰልቶም ላኪን ናይ ቅሩብ መተቅብለት ሐበረው። ለህጁም ለሰቀት ሐረከት ሕዝቡላህ በሊስ ትሩድ ክምሰል ተሀይብ ዲቡ ልትሐበር ሰበት እለ፣ እት ፍንገ ክልኢቶም ለጸንሐ መትሐዋራር ዐስከርየት ዝያድ ክምሰል ልትኬለም ምን አዜ ጌማም ሀላ። እስራኤል ዲብ ሉብናን ህጁም ትወዴ ሰልፍ ክምሰል ኢኮን ለለሐብሮ ተቃሪር፣ ሐረከት ሕዝቡላህመ ረድ ፍዕል ዲብ ተሀይብ ዲቡ ክምሰል ጸንሐት ልትአመር። ምን ኦክቶበር ሰነት 2023 እት ፍንገ ክልኢቶም ጀሃት ገብእ ለጸንሐ መትባዳል ህጁም፣ እብ ዓመት ዝያድ 500 ነፈር ክምሰል ትቀተለው ልትሐበር። እስራኤል ዲብ ቅጣዕ ቀዘ፣ ሉብናን ወኢራን ወሱርያ ትወድዩ ለህሌት ህጁማት፣ እቅሊም ምግባይ ምፍጋር ጸሓይ ዲብ ኢመስኩበት ካሪሁ ክምሰል ሀለ ናይ ቅሩብ መተቅብለት ለሐብሮ። ዲብ በሐር ምግባይት እትሊ ወርሕ ጎና ለትወቀለት ደረጀት ለጸብጠ ቅያስ ሐፋነት ክምሰል ትሰጀለ ተቃሪር ሜትሮሎጂ ሐበረው። እብ አሳስ ለተቅሪር፣ እት ለሐልፈ 15 ኦጎስት ዲብለ በሐር ሐድ 29 ዲግሪ ሴንቲግሬድ ቅያስ ሐፋነት ክምሰል ትሰጀለ። እሊ ህዬ ቀደም እለ ዲብለ በሐር ምን ለትረአ ለትወቀለ ክምሰል ቱ እሙር ሀላ። ቅያስ ሐፋነት አብሑር ዓለምና እብ ፍንቱይ ሄኒ ናይ ምሒጣት ሐቆ ሰነት 2022 ሻፍግ ወሰኮት ለአርእ ክምሰል ጸንሐት ለልትሐበር። እብለ ሓለት ዲብ በሐር ለነብሮ ሕያያም ለልአተልዩ ደማር ዲብ ወስክ መጽእ ክምሰል ሀለ ሄኒ ተቃሪር ሕፍዝ ለአፍህሞ። ሐፋነት ውቅል ለቦም አብሑር ሰበብ ሐፋነት ጀው ላቶም ኬስሐት ጋዛት ዲብ ሸሪብ መቅደረት ድህርት ክምሰል ቦም ሰብ መቅደረት ሸርሖ። ከግድም ሓይሳም ወሓይሳት መተቅብለትና እግል ለሰዓት ለልዳለ አክባር ከበት ዐዱ ካርጅ ዲብላ ቱማም ህሌና መታብዓትኩም ዲብ ሐምድ አክር ርእስ አክባር እንደ ቀራእኮ እግል እሳራሕ። ወጠንያይ መህረጃን ወ50 ሰነት መህረጃን ቦሎንያ እብ ንያረት ተማ። ዲብ መህረጃን ኤርትርያ እቅሊም ቅብለት በሐር ቀያሕ ዲብ ሕፍዝ ለአተንክበ በህል ዐድ ከተማ። ዲብ ሙዲርየት ድባርዋ ለዐላ መሕገዝ ማይ ጽሩይ ሐል ክምሰል ረክበ ሐበረ። ሸዕብ እቅሊም ግብለት አፍሪቃ ብቆት ሰፍረት ሀንጡጡል ዲቡ ክምሰል ህሌት ሸረሐ። እስራኤል ዲብ ግብለታይ ሉብናን ህጁም ጣይራት ወዴት። ዲብ በሐር ምግባይት ለትወቀለ ቅያስ ሐፋነት ሰጀለ።